ໄປລ້ຽງກາເຟ 6,500,000. ເງິນກ້ອນແລກທີ່ໄດ້ຈາກການຊື້ຫວຍ. ຖືກເລກ. ກໍເຮັດຕົກໃຈ. ເອີ ເອີ 80 ມາ ໂອ້ ລ້ານໜຶ່ງເລີຍ. ໂອ້ ບໍ່ໄດ້ນົບ ບໍ່ໃຫ້ນົບໄດ໋ ຊິມານົບລ້ານໜຶ່ງ. ນົບຮັບໂຊກ. ເອີ ນົບຮັບໂຊກ ເຮງໆ ປັງໆ ເນາະ. ອັນນີ້ຮູ້ບໍ່ເງິນຫຍັງນີ້? ໃຊ່ ນີ້ໆໆ ນີ້ຖືກເລກ. ໃຜຖືກເລກ? ເຈົ້າຕົວຖືກ. ໃຜບອກ? ໃຜບອກ? ຖືກແລ້ວ ຂຶ້ນໄປນີ້ແຫຼະ. Thank you ຄ່ະ. ໃຫ້ອີ່ປ້ານຳໄດ໋ ຢ່າລືມໃຫ້ອີ່ປ້າເດ້. ຈ້າ ເງິນຜົວກໍຄືເງິນເມຍຄ່ະ ເງິນເມຍກໍຄືເງິນເມຍຄ່ະ. Thank you. ຂໍເງິນແດ່. ຫາກໍແບ່ງແລ້ວມື້ກີ້ນີ້. ແບ່ງຫຍັງ? ເຮົາຊິບໍ່ໃຫ້ເຈົ້າ ແຕ່ວ່າເຮົາຊິໃຫ້ພໍ່ແມ່ເຈົ້າ. ໃຫ້ຂ້ອຍແດ່ປາຍມັນ. ດຽວນີ້ເຫຼືອ 3 ລ້ານ ເງິນດຽວນີ້. ເງິນ 5 ລ້ານເທົ່າໃດ? ເງິນ 6,500,000. Hi ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງອາລິຕາສາວຜົມຍາວເດີ້. ມື້ນີ້ມາພົບກັບຄົນເຮງຄົນໝານເນາະ. ຄືຄລິບນີ້ເຮົາຈະມາຖ່າຍຄລິບນັດກັບແມ່ເລກເນາະ ຫຼືວ່າໝູ່ເຮົາຜູ້ມາຫຼິ້ນນຳກັນມື້ຄືນນີ້ແຫຼະ. ອາລິຕາເອົາລົງສະຕໍຣີ ດຽວຊິເອົາຂຶ້ນໃຫ້ເບິ່ງເດີ້ວ່າມີໃຜແດ່. ແລະແມ່ເລກຫັ້ນຊິມາສົ່ງເງິນໃຫ້ອາລິຕາເນາະ ຊິໄດ້ຈັບກ້ອນແລກໃນຊີວິດທີ່ວ່າເປັນເງິນໄດ້ຈາກການຊື້ເລກ. ກໍບໍ່ໄດ້ສະໜັບສະໜູນທຸກຄົນຫຼິ້ນການພະນັນ ຫຼືວ່າຫຼິ້ນຫວຍດອກເນາະ ມັນກະແລ້ວແຕ່ບຸນວາສະໜາວ່າຊິເຮງຫຼືບໍ່ເຮງຫັ້ນນາ. ຄືອັນນີ້ແຕ່ນ້ອຍຈົນໃຫຍ່ ອາລິຕາຊື້ກະຊື້ເລັກໆນ້ອຍໆ ພໍວັດດວງຊື່ໆຫັ້ນນາ. ນັບເທື່ອຍັງໄດ້ ອາລິຕາຊື້ເລກ ກະຕ່າງຊື້ເລກຊ່ອຍໝູ່ວ່າຊິຊະ ຢາກຊື້ 40-50 ພັນນີ້ແຫຼະ. ຄັນຊິຊື້ແສນໜຶ່ງ ຫຼືວ່າຮູ 20 ພັນຫັ້ນ ກະບໍ່ຢາກຊື້ຫຼາຍຫັ້ນນະ ກະຢາກແພງເງິນໄວ້ຊື້ແນວກິນຫຼາຍກວ່າຫັ້ນນະ. ບໍ່ຄິດວ່າຊິຖືກ ກະຢາກອຸດໜູນໄປຊື່ໆ. ບັດຖືກແລ້ວ ອາລິຕາກະກຣີດນີ້ນະ. ນີ້ບ່ອນເຮົານັ່ງນຳກັນສີ່ຄົນມື້ຄືນນີ້ ແລ້ວກະແຂກໂຕນີ້ກະແນມມາແລ້ວສີ່ຄົນ. ເຂົາກໍຊິຄິດວ່າ ໂອ້ ກຣີດຮ້ອງອີ່ສັງເດ້. ຖືກເລກ 6,500,000 ມາເບິ່ງກັນເນາະ ແມ່ເລກຊິເອົາເງິນມາໃຫ້ອາລິຕາ. ເຮົາຈະເອົາເປັນເງິນສົດ ເພາະວ່າທີ່ຈິງເຮົາຢາກເອົາເປັນເງິນໂອນກໍໄດ້ ແຕ່ວ່າເຮົາຢາກເຫັນດ້ວຍຕາວ່າ ເອີ ເງິນເລກຫັ້ນມາສົ່ງ ມັນຊິມີຄວາມຮູ້ສຶກຈັ່ງໃດຫັ້ນນະ ຈັບເງິນສົດ 6,500,000. ຕອນນີ້ກຳລັງນັດແມ່ເລກເນາະ ແມ່ເລກຊິເອົາມາສົ່ງໃຫ້ຢູ່ຮ້ານອານີ້ແຫຼະ. ໄດ້ເງິນໂຕນີ້ມາເບິ່ງວ່າອາລິຕາຊິເອົາໄປໃຊ້ຫຍັງ ແລ້ວກໍໄປແບ່ງໃຫ້ໃຜແດ່ເນາະ. ພໍແຕ່ລົງສະຕໍຣີເນາະວ່າຖືກຫວຍ ຫຼືວ່າຖືກເລກຫັ້ນ ມີແຕ່ຄົນທັກແຊັດມາ ແບບເຂົາຢາກແຊັດຫຍອກແຊັດຫຍັງຫັ້ນນະ ໂອ້ ເຮງໆເດີ ຂໍເງິນເຮງນຳແດ່ ຊີ້ນະ. ນີ້ ມື້ຄືນນີ້ໄປລາວຈະເລີນນຳກັນເນາະ. ນີ້ ອັນນີ້ຄືແມ່ເລກເຮົາໄດ໋ນີ້. ແລ້ວກໍມາເບິ່ງ ຄົນເບິ່ງ 3,000 ປາຍເນາະ. ລາວເອົາລົງສະຕໍຣີແລ້ວ ອາລິຕາເຂົ້າໄປແຊ. ຄືເງິນ 6 ລ້ານນີ້ ອາລິຕາໄດ້ມາ ອາລິຕາກໍຢາກແບ່ງໃຫ້ອາເນາະ ເພາະວ່າເຮົາເຂົ້າມາສະຫວັນນີ້ ເຮົາກໍໄດ້ມາຢູ່ມາກິນນຳອານີ້ນະ ນ້ອງພໍ່. ເຮົາກໍເລີຍຢາກໃຫ້ນ້ຳໃຈ ຫຼືວ່າໃຫ້ເງິນເຮງນຳເພິ່ນນຳ 1 ລ້ານກີບ ຈາກ 6,500,000 ໃຫ້ອາ 1 ລ້ານ ກໍຊິເຫຼືອຢູ່ 5,500,000 ແລ້ວກໍມາເບິ່ງອີກວ່າຊິໃຊ້ຈ່າຍແບບໃດ ແລ້ວກໍໃຫ້ແບ່ງໃຫ້ໃຜແດ່ເນາະ. ມື້ຄືນນີ້ອ້າຍເຜິ້ງກະວ່າ ເຈົ້າຊິໃຫ້ຂ້ອຍເທົ່າໃດເນາະ? ມີແຕ່ຄົນຢາກໄດ້ນຳເນາະ ແນວເງິນຖືກເລກຖືກຫວຍ. ປະ ແຕ່ວ່າເຮົາຍັງບໍ່ໄດ້ບອກອາດອກວ່າ ເອີ ເຮົາຊິແບ່ງໃຫ້ອາ ເພາະວ່າຕັ້ງແຕ່ປະກວດມາ ອາລິຕາໃຫ້ແຕ່ 1 ລ້ານເນາະ ໃຫ້ເປັນຄ່ານ້ຳມັນ ແລ້ວບັດນີ້ຊິໃຫ້ຂອງຂວັນນ້ຳໃຈທີ່ຫຼານເອົາໃຫ້ອາຊີ້ນະ. ອາລິຕາກໍບໍ່ໄດ້ລືມບຸນຄຸນດອກ ມີກໍໃຫ້. ທີ່ຈິງອາກໍບໍ່ຢາກໄດ້ນຳດອກ ແຕ່ວ່າເຮົາເຕັມໃຈໃຫ້ ເພາະວ່າອາກໍຢາກໃຫ້ຫຼານໃຫ້ເກັບໄວ້ ເກັບໄວ້ໃຊ້ ເກັບໄວ້ຈ່າຍ ອາກໍພໍມີຫັ້ນນະ. ປະ ແມ່ເລກເຮົາຄືຊິຮອດແລ້ວແຫຼະ. ຮອດແລ້ວ ຮອດແລ້ວ ໄປຕ້ອນຮັບແມ່ເລກກັນ. ມາແລ້ວ ມາແລ້ວ ຜູ້ສາວຂາຍຫວຍມາແລ້ວ. ມາສົ່ງຕົງຕາມເວລາ ຈ່າຍຕົງຈ່າຍຄົບ. ມາຈ່າຍເງິນເຮງຈ້າ. ແມ່ຄ້າຄືແຕ່ງໂຕງາມແທ້. ຫາກະຊິຖອກ. ທີ່ຈິງເຮົາໂອນເອົາກໍໄດ້ເນາະ ແຕ່ວ່າຢາກໃຫ້ເອື້ອຍເພິ່ນມາສົ່ງໃຫ້ຫັ້ນນະ. ນັບເບິ່ງ ນັບເບິ່ງຄົບບໍ່ນໍ? ໜຶ່ງ ສອງ ສາມ. ຊິພາເອື້ອຍເພິ່ນໄປລ້ຽງນ້ຳກ່ອນເດີ ໄປລ້ຽງກາເຟ. 6,500,000. ເງິນກ້ອນແລກທີ່ໄດ້ຈາກການຊື້ຫວຍ. ອາລິຕາກໍບໍ່ໄດ້ສະໜັບສະໜູນທຸກຄົນຊື້ຫວຍດອກ ແຕ່ວ່າ ມັນກໍແລ້ວແຕ່ຄົນຊິເຮັງຊິຫຍັງເນາະ. ແຕ່ວ່ານີ້ກໍໂຄດເຮັງເລີຍ 412 ໂຕດຽວ. ມີຄົນຖືກຫຼາຍບໍ່? ມິດ ມິດເລີຍ. ສາມໂຕຖືກນຳເຈົ້າຈັກຄົນ? ມີແຕ່ເຈົ້າ ມີແຕ່ເຮົາ. ສອງໂຕເດ້ ກໍຫຼາຍຢູ່ບໍ່? ສອງໂຕໜ້ອຍໜຶ່ງ ໜ້ອຍໜຶ່ງ ສອງສາມຄົນເນາະ. ສົມໜ້າຄົນເຮັງ 2025 ສອງໂຕກໍບໍ່ຊື້ ໄດ້ເດີທຸກຄົນ. ເອື້ອຍເພິ່ນກໍຖາມວ່າ ໂອ້ ຄັນມັນອອກແບບວ່າສູສີກັນໜ້ອຍໜຶ່ງຫັ້ນນະ ເລກສອງໂຕຫັ້ນນະ ຊິບໍ່ເສຍໃຈບໍ່ຊີ້ນະ. ເຮົາກໍ ບໍ່ ຄັນໄດ້ກໍໄດ້ເລີຍ ຄັນບໍ່ໄດ້ກໍບໍ່ເປັນຫຍັງຫັ້ນນະ. ເພາະວ່າຄັນຊິຊື້ສອງໂຕນະ ມັນໄດ້ໜ້ອຍສຳລັບອາລິຕ້າຫັ້ນນະ. ແລ້ວກໍເລີຍ ຫາລຸ້ນເອົາ ຄັນໄດ້ກໍໄດ້ຫຼາຍບາດດຽວຫັ້ນນະ. ຄັນເຈົ້າອັນຂາຍເລກ ໝົດໄປເທົ່າໃດແລ້ວ? ໝົດໄປເທົ່າໃດບາດໃດ ກັບການຊື້ເລກ? ໂອ້ຍ ນັບເທື່ອກໍຍັງໄດ້ ອາລິຕ້າຊື້ບໍ່ຫຼາຍ ຊື້ນິດໆໆ ພໍໄດ້ລຸ້ນຫັ້ນນະ. ແຕ່ກໍເຮັງເນາະ. ນີ້ ງວດໜ້າຫົກໂຕ ແມ່ຄ້າ ຫົກໂຕ ຫ້າໂຕຈ້າ. ດຽວຊິມາຊື້ນຳເພິ່ນອີກແລ້ວ ຊິອຸດໜູນອີກແລ້ວບັດນີ້. ຫຼືວ່າໃຜທີ່ຢາກຊື້ຊ່ອຍ ຫຼືວ່າຄືຢາກເຮັງນຳແມ່ເລກ ກໍສາມາດຕິດຕໍ່ມາໄດ້ເດີ. ດຽວຊິເອົາເຟສບຸກຂຶ້ນ. ແມ່ຄ້າກໍຍັງໂສດໄດ໋ ໂສດ. ພວກນີ້ແມ່ຄ້ານີ້ບັກງາມໆໜຶ່ງ ທັງງາມທັງອັນເຮັງ ລູກມັກຖືກຕະຫຼອດເນາະ. ແມ່ນ ລູກຄ້າມັກຖືກ ຊື້ນຳແມ່ນີ້ຖືກທຸກຄົນຈ້າ. ດຽວເຮົາຊິໄປອັນລ້ຽງນ້ຳເພິ່ນເນາະ. ລ້ຽງຢູ່ໃສເກາະ? ແບັກຄອຟຟີບໍ່? ແບັກກໍໄດ້. ມັກກິນຫຍັງ? ກິນນ້ຳ. ກິນນ້ຳແບບໃດລະ? ກາເຟ ໂກໂກ້ ຊາຂຽວ? ກໍປັ່ນສະຕໍເບີຣີ. ປັ່ນສະຕໍເບີຣີ. ໄປ ເອື້ອຍເຮົາຢູ່ທາງຫຼັງ ດຽວເຮົາຊິບອກເອື້ອຍເຮົາຕາມໄປ. ເອົາໂຕໃກ້ໆນີ້ເນາະ. ໂອເຄ ໄປເລີຍ ໄດ້ເງິນເຮັງແລ້ວ ໄປລ້ຽງນ້ຳກໍ. ແຕ່ວ່າມື້ວານນີ້ເຮົາກໍໄດ້ຊື້ເຄື່ອງສຳອາງເນາະ ເລັກໆນ້ອຍໆ ປັນໝູ່ເບິດ 300,000 ປາຍນີ້ແຫຼະ ແລ້ວກໍລ້ຽງເຂົ້າ ຄັນລວມໆກໍ 500,000 ໄປກ່ອນແລ້ວ. ຄືມື້ນີ້ອາລິສາຕາຕີບກັບສາວນ້ອຍກໍໄດ້ເຂົ້າມາເນາະ ເພິ່ນມາວຽກມາຫຍັງນີ້ແຫຼະ. ເອ ຮາຍ ສະບາຍດີ. ມາໄດ້ຈັ່ງໃດເນາະ? ມາກັບອາລິດ. ໂອ້ ບໍ່ແມ່ນໄດ້ຍິນວ່າຂ້ອຍຖືກເລກກໍມາປຸບບາດນີ້. ແມ່ນ ຈະບອກວ່າຂ້ອຍວ່າຈັ່ງໃດ? ເທີຈະຈ່າຍຊາຂຽວໃຫ້ຊານກິນ. ແມ່ນ ອາລິຕ້າຖືກເລກທຸກຄົນ. ເຈົ້າເຄີຍຖືກເລກບໍ່? ເຄີຍຖືກເທື່ອໜຶ່ງ. ຖືກສາມໂຕບໍ່? ຖືກສອງໂຕ 5,000 ບໍ່ເຄີຍຖືກເລກສາມໂຕຈັກເທື່ອ. ຄັ້ງແລກໃນຊີວິດຄືກັນ. ອັນນີ້ກໍ ເອົາເລກມາແຕ່ໃສ? ຫັ້ນແຫຼະ ເຮົາມົ້ວ ເອື້ອຍ ເຮົາມົ້ວເນາະ. ຊື້ບັນ 50,000 ແບບຄຶດໄດ້ ເຫັນຕົວເລກອະ ຕົວໃດເວົ້າຄ່ອງກໍໄປ. ເລກມາ 412 ເລກມາ ເລກເພິ່ນໄດ໋ ເລກປີເກີດເພິ່ນໄດ໋ນີ້ ເລກມາ. ປີເກີດອາລິດບໍ່? ຊື້ມົ້ວເລີຍ. ເປັນໄດອະ? ໂອ້ ດີໃຈສ່ຳຕົວເອງຖືກ. ດີໃຈສ່ຳຕົວເອງຖືກພຸ້ນເລີຍເນາະ. ມັນຕ້ອງແບບ ດີໃຈແຮງເດ້ ສ່ຳຕົວເອງຖືກເລີຍ. ທາງເຮືອນກໍຊື້ຢູ່ບໍ່? ຊື້ພໍໄດ້ລຸ້ນເນາະແຕ່ລະມື້. ກະຊ່ວງນີ້ບໍ່ຄ່ອຍໄດ້ຊື້ ບໍ່ໄດ້ຝັນ. ຕ້ອງຝັນກ່ອນ. ເຮົາກໍບໍ່ໄດ້ຝັນໄດ້ຫຍັງ ຄຶດຊື່ໆ ແລ້ວກໍຊື້. ລາງເທື່ອຢາກຊື້ເດ້ ຢາກຖືກເລກ ຄືບ້ານຄືເມືອງ ໄປຢືນຢູ່ໃນບ່ອນອັນນັ້ນ ເຂົາເຈົ້າຂາຍເລກຢູ່ໃນແຄມທາງ. ຊື້ເລກຫຍັງເນາະ ຄຶດບໍ່ອອກ. ເພື່ອຊິຟຸກ. ເອົາ ສຸ່ມມົ້ວສະຫຼຸບວ່າ ຕົວເອງວ່າ ເພື່ອຊິຟຸກເນາະ ໄດ້ຈັກ 400 ລ້ານ. ແບບວ່າຄ້າຍໆວ່າຢາກຖືກເລກກໍຢາກສ່ຽງ ຫາກບໍ່ຮູ້ເລກຊິຊື້. ຄືບາງກໍຍັງດີກວ່າເດ້ເນາະ ບາງຄົນຢາກຖືກ ຢາກຖືກ ພັດບໍ່ເຄີຍຊື້ເລກ ຢາກຖືກຄືເຂົາເດ້. ຈິງໆ ເຮົາກໍບໍ່ໄດ້ສະໜັບສະໜູນໃຫ້ທຸກຄົນຊື້ເລກຊື້ຫວຍດອກ ເພາະວ່າບາງຄົນກໍເບິດໂຕນຳເລກນຳຫວຍນຳເບີນີ້ກໍຫຼາຍເນາະ. ຊື້ຢ່າງມີສະຕິ ຊື້ພໍໄດ້ລຸ້ນເລັກໆນ້ອຍໆ ວ່າຊີ້ຊະ ພໍໃຫ້ມີກິດຈະກຳ. ເອົາ ບາດນີ້ ນີ້ ເປັນໄປໄດ້ກໍຢາກໂດນ. ວ້າ ວ ອາລິດ ວ້າວ ມີຄົນຈ່າຍໃຫ້ກິນແລ້ວ 6.5 ລ້ານ. ດຽວຊິຖ່າຍເປັນຮູບກ່ອນເດີ ເບິ່ງ 6.5 ລ້ານ. ຖືກເລກ. ກໍເຮັດຕົກໃຈ. ບາດນີ້ຊິມາໃຫ້ເງິນເຮງອາເດີ ເອົາຈັກໃບດີເນາະ? ເອີຍ ໃຫ້ລາວເບິດເລີຍຊະ. ຊິໃຫ້ເງິນເຮງອາເດີ. ຄ່າເສຍພີ້ເດີ ເງິນເຮງກະ ສີ່ ຫົກ ແປດ 10 ມາ ລ້ານໜຶ່ງເລີຍ. ໂອ້ ບໍ່ໄດ້ນົບ ບໍ່ໃຫ້ນົບໄດ໋ ຊິມານົບລ້ານ ເດີ ບໍ່ແລ້ວ ນົບຮັບໂຊກ. ນົບຮັບໂຊກ ເຮງໆ ປັງໆ ເນາະ. ເພາະວ່າ ໂຊກມາແລ້ວ ໂຊກມາແລ້ວ ບາດນີ້. ມັນມາເລີຍແລ້ວບາດນີ້ ມັນຊິຕໍ່ໝູ່ຕໍ່ຄູ່ມາແລ້ວ ມັນກໍຕໍ່ກັນມາບາດນີ້. ຕໍ່ຄິວ ຕໍ່ຄິວ ຕໍ່ ໄວ້ອັນນີ້ ແຕ່ວ່າເງິນນີ້ ຢ່າເອົາໄປຊື້ເລກເບິດໃດ໋. ບໍ່ຊື້ເດີ ບໍ່ຊື້ເນາະ. ບໍ່ມີໃນຫົວຕົວນະ. ເອົາໄວ້ໃຊ້ໄວ້ຈ່າຍ ໄວ້ຊື້ຂະໜົມໃຫ້ຫຼານ. ຄິວຕໍ່ໄປ ຄິວຕໍ່ໄປ. ຍັງ ແຕ່ວ່າ ກໍຄື ເຮົາມາສະຫວັນຕັ້ງແຕ່ມື້ເຮົາປະກວດ ເຮົາກໍໄດ້ມາຢູ່ມານອນມາກິນນຳອານີ້ແຫຼະ ໃຊ້ລົດໃຊ້ລາງອາ ກໍຢາກຂອບໃຈອາເນາະ ທີ່ຊິວ່າຈັ່ງໃດ ເປັນລູກເປັນຫຼານກໍບໍ່ໄດ້ຖິ້ມໄດ້ປະກັນ ກໍຍັງດູແລຊີ້ນະ. ໂອ້ຍ ກໍເປັນຫ່ວງເປັນໃຍຄືເກົ່າແຫຼະ. ແມ່ຜູ້ທີສອງແຫຼະ. ແມ່ນ ສ່ຳແມ່ຜູ້ທີສອງ. ຂະໜາດບໍ່ແມ່ນປະກວດ ຫຼືວ່າມາວຽກອີ່ຫຍັງຈຳເປັນ ຫຼືວ່າແບບເມືອບໍ່ທັນລົດວ່າຊີ້ຊະ ກໍມານອນຢູ່ນີ້. ສ່ຳເຮືອນຄັ້ງທີສອງເນາະ. ແມ່ນ ສ່ຳເຮືອນຫຼັງທີສອງເນາະ. ອັນນີ້ກໍເປັນອາທີ່ເປັນນ້ອງສາວຂອງພໍ່ແອ ນ້ອງແທ້ໆ ນ້ອງແທ້ໆນີ້. ນ້ອງຜູ້ທີເທົ່າໃດ? ຄ້າຍກັນຢູ່ເນາະ ເວລາຍິ້ມ. ນ້ອງຜູ້ທີເທົ່າໃດກໍ? ຄືກັນໝົດເລີຍ. ຜູ້ທີສີ່. ຜູ້ທີສີ່ເນາະ. ພໍ່ເຮົານີ້ເປັນລູກຜູ້ທີສອງ. ແມ່ນ. ສາມລະອູ ສີ່ລະໂອ ແມ່ນ ຫ້າລະເອ. ທີ່ຈິງຫັ້ນ ພີ່ນ້ອງປ້ອງປາຍຢູ່ສະຫວັນນີ້ກະມີຫຼາຍຄົນເນາະ ແຕ່ວ່າເຮົາກະແບບວ່າ ຊິວ່າຈັ່ງໃດ ເຮົາສະໜິດກັບທາງອາຫຼາຍກວ່າ ແລ້ວກະສະດວກຫຼາຍກວ່າຊີ້ນະ. ເປັນຜູ້ຍິງແດ່. ແມ່ນ ເປັນຜູ້ຍິງແດ່ ກໍເລີຍມາຢູ່ກັບຜູ້ຍິງ. ເພາະວ່າ ເປັນຜູ້ຊາຍພາແຕ່ໄປກິນເຫຼົ້າ. ເປັນຜູ້ຊາຍພາໄປແຕ່ກິນເຫຼົ້າກິນເບຍ ໃຫ້ຫຼານໄປກິນເບຍໃຫ້ໄດ໋ວ່າຊີ້ນະ ກໍເລີຍມາຢູ່ກັບອາເນາະ. ວັນນີ້ຊິມາຖາມເອື້ອຍວ່າ ໄດ້ຈຶ່ງໄດ້ເຂົ້າມາສະຫວັນເນາະ. ຂ້ອຍເຂົ້າມາວຽກຂ້ອຍ ຂ້ອຍບໍ່ໄດ້ຮູ້ຊ້ຳ. ເຈົ້າຮູ້ຢູ່ບໍ່ວ່ານ້ອງຖືກຫວຍ? ຂ້ອຍບໍ່ໄດ້ຮູ້ວ່າເຈົ້າຖືກເລກ. ແລ້ວເຈົ້າຈຶ່ງຮູ້ຊະບັດນີ້? ເດ້ ນ້ອງໃໝ່ເວົ້າໃຫ້ຟັງຢູ່ໃນລົດ. ແຕ່ວ່າບໍ່ຮູ້ວ່າເທົ່າໃດຊະວະ? ບໍ່ຮູ້ວ່າເທົ່າໃດ. ຂ້ອຍຄິດວ່າຈະຖືກ 20 ລ້ານ. ໂອ້ຍ ໄປຮອດພຸ້ນ. 20 ພັນ ຂ້ອຍຄິດວ່າຈະຖືກ 20 ຂ້ອຍບໍ່ໄດ້ຄິດວ່າຈະຖືກ 10. 10 ພັນ. ສາມໂຕ 10 ພັນ. ຂ້ອຍບອກເອື້ອຍແມັດ ເອື້ອຍແມັດກໍຄິດວ່າ ເອີ ຂ້ອຍຖືກເລກສອງໂຕ 10 ພັນ ໄດ້ປະມານ 8 ແສນ 9 ແສນ. ຂ້ອຍກໍຄິດວ່າເພິ່ນຖືກ 10 ພັນກີບ. ຂ້ອຍຄິດວ່າເພິ່ນຖືກ 20 ຄິດວ່າຖືກໄດ້ 9 ແສນກີບ. ບໍ່ຄິດວ່າຖືກສາມໂຕ ປ້າ ຄືວ່າຖືກສາມໂຕ. ເຫັນເພິ່ນເວົ້າ ໂຫ ອາກໍຈົນ ໂຫ ເຫັນເພິ່ນຊື້ວ່ານີ້ດອກ. ທຳອິດລາວກໍ ເອີຍ ຖືກ 10 ພັນ ເອີຍ ທຳມະດາ 8-9 ແສນຊີ້ນະ. ບັດວ່າເຮົາຖືກເລກສາມໂຕເດ້ ສາມໂຕຕົງ ເລກຈົດ ໂຫ ເອີ ຕົວເອງກໍຕື່ນ ເອົ້າ ບໍ່ ໂຫ ຖືກຫຼາຍແທ້. ປ້າ ວັນນີ້ເຮົາຊິອອກໄປເລີຍບໍ່? ຊິເອົາເຄື່ອງຂຶ້ນລົດເລີຍບໍ່? ເອົາຂຶ້ນໄວ້ແລ້ວແຫຼະ. ແລ້ວກໍຊິອອກເຊໂນ ຊິເມືອພ້ອມເອື້ອຍເລີຍຫັ້ນເນາະ ເພາະວ່າແລ້ວວຽກແລ້ວງານແລ້ວ. ຮັບອັນນ່າ ຈັກຄົນໄທມາແຕ່ໃສ? ແຂກ. ແຂກ. ລາວມາຜູ້ດຽວບໍ່? ເອີ ຜູ້ຍິງຜູ້ດຽວ. ຮັບເລີຍກໍໄດ້ ຊິເປັນຫຍັງ ຖ້າຕອນແລງ. ບໍ່ຮູ້ວ່າຈັກໂມງ ກຳລັງໂທຖາມ. 4 ໂມງລາວວ່າ ປະມານ 4 ໂມງ. ບັດນີ້ເຮົາກໍຊິອອກໄປວຽກຕໍ່ ຂ້ອຍກໍຊິໄປປ່ຽນ ດອກແຂ້ວຂ້ອຍເດ້. ຂ້ອຍກໍຊິໄປຕິດຄືກັນ ແລ້ວກໍເລເຊີ ແລ້ວກໍໄປສີດເຄຍລອຍບ່ອນແຜເປັນຂ້ອຍ ຮອດກຳນົດແລ້ວ ຫຼາຍຢ່າງ ຫຼາຍຢ່າງເນາະ. ໄປ ດຽວຊິໄປລ້ຽງກາເຟ ຫຼືວ່າລ້ຽງນ້ຳສະໜ້ອຍກ່ອນເນາະ. ໄປກິນເຝີເຮືອ ໄປກິນເຝີເຮືອເນາະ. ເອີ ເຝີສວຍ ໄປ ຊິໄປລ້ຽງເງິນແຮງ ແສນໜຶ່ງ ເງິນແຮງເຮີ້ຍ. ປ້າ ເອີ ລືມບອກແມ່ເລັກຫັ້ນ ຖ້າຢູ່ຮ້ານແບັກຄອບຟີນີ້ ໄປກິນກາເຟ ໄປຊື້ນ້ຳປັ່ນເລີຍ ໄປ. ພໍດີ ປັ່ນກ່ອນໄປຊະ. ເຢ້ ຊາຂຽວແລ້ວທຸກຄົນ ฉัນນຳມາເຖິງສະຫວັນເລີຍນະເນຍ. ເຮົາຊິໄປກັນເລີຍເນາະທຸກຄົນ. ວາບມາຮອດບ້ານສວນເດີທຸກຄົນ ຊ່ອງສາວນ້ອຍເດີ ທີ່ເຮົາໄປທຳສວຍ ໄປລ້ຽງກາເຟ ລ້ຽງອາເມຊອນ. ຂອບຄຸນອາລິຕ້ານະຄະ ຂອບຄຸນນະຄະ ຂໍໃຫ້ຖືກຫວຍອີກນະຄະ ຈຸບໆ ຈຸບໆ ຈຸບອາລິຕ້າແດ່. ຜູ້ດີໄດ້ໄປຮັບ ເອົາຈຸບ ໆ ເອົາຈຸບສາວນ້ອຍກ່ອນ. ຈຸບລິຕ້າ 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 ຈຸບເຖົ້າພີ້ ຈຸບເຖົ້ານຳ ຈຸບເຖົ້ານຳ ຫອມເຖົ້າພີ້. ໄປ ເອົາຄົນໄປເທວະດາ. ເອົາ ເຂົາໄດ້ຂໍມາອາລິຕ້າສອງອັນ ຮະ. ຄືມື້ນີ້ໄດ້ໄປຫຼາຍບ່ອນເນາະ ກໍຄືໄປລ້ຽງກາເຟສາວນ້ອຍ ໄປລ້ຽງໝູ່ ແລ້ວບັດນີ້ກໍໄປຮັບ ອາລິດໄປຮັບແຂກ ແຂກພໍ່ມາແຕ່ໄທເນາະ. ດຽວມື້ອື່ນເຮົາຊິຖ່າຍໃຫ້ເບິ່ງເນາະວ່າແຂກນີ້ມາແຕ່ໃສ ຮູ້ຈັກແນວໃດ. ອັນໃດສັ່ງຮ້ານດຽວ ແລ້ວບັດນີ້ກໍ ອາຫານເນາະ. ອັນໃດ ຈະຊື້ເທົ່າໃດນີ້? ໃນຖົງ ຊື້ 91 ພັນນີ້ແຫຼະ. ແລ້ວບັດນີ້ກໍເຮົາກໍໄປສີດໜ້າສີດຕາໃຫ້ໜ້າເຊາະ ໃຫ້ໜ້າເຊາະໜ້າໃສເນາະ ໃຫ້ຮັກຕົວເອງຫຼາຍຂຶ້ນ. ພາສາວນ້ອຍໄປ ໄດ້ຫຍັງມາແດ່? ໄດ້ທອດ ໄດ້ອັນສະປາເກັດຕີຂີ້ເມົາຮ້ານອາ ແລ້ວກະຂະໜົມປານ ຂະໜົມປານນີ້ແຊບໃດ໋. ແຊບ ແມ່ຕາຊີມແລ້ວບໍ່? ແບ່ງເມືອໄວ້ເຮີ້ຍ. ບໍ່ ເອົາກ້ອນໜຶ່ງກໍພໍແລ້ວ. ເອົາສອງກ້ອນໄປໂລດ. ມັນກໍສອງອັນ ຂະໜົມກໍສອງກ້ອນ ເອົາໄປ. ເອົາມາອີກຄ່ະ ມາອີກຄ່ະ. ແປດກ້ອນ 50 ນີ້ກະ ອາທີຄືໜັງກົກໝົກແນ່ນະຢູ່. ອຶໆ ບໍ່ ເຮັດອີສັງຜູ້ ເຮັດຫຍັງ? ໄປ ໄປລູກ ໄປເດີ ໄປເດີ ເມືອເດີ ຊິເມືອປະແລ້ວ. ໄປເມືອ ໄປ. ຂໍ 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 ບາຍບາຍ ບາຍບາຍຄ່ະ ຢາກກິນ ຫອມແກ້ມເຖົ້າ. ບໍ່ ບໍ່ໃຫ້ຈັບ ປ້ອນ ປ້ອນ. ຫອມແກ້ມເຖົ້າແມ. ໃຫ້ເພິ່ນກັດເອົາຫັ້ນນະ. ກັດເອົາລູກ. ແຊບ. ຈັບເອົາບໍ່? ຈະມືເປື້ອນ ຈະເປື້ອນໄດ້ລະ. ຊິເປື້ອນ ກັດເອົາ ກັດ. ບໍ່ກິນບໍ່? ແຊບບໍ່? ບາຍບາຍ ບາຍບາຍອາລິຕາກ່ອນເນາະ ເຈົ້າ. ຫອມແກ້ມ ຫອມແກ້ມ. ຮູ້ຈັກຄວາມແລ້ວໄດ໋. ອາລິດມາສົ່ງຮອດດົງເຫັນເນາະ ພໍດີມີແຂກເຂົາແອມາ ຫາກຊິເມືອແລ້ວດຽວນີ້ນະ. ບາຍບາຍ ມາກັນເດີ ບອກເຖົ້າໜ່ອຍຕິ ມາເດີ. ໄປບອກເຖົ້າຢູ່ເທິງກ່ອນແມ່ເວີຍ ໄປບອກເຖົ້າກ່ອນຕິນະ. ຢາກກິນ ແຕ່ຢາກກິນ ແຕ່ບໍ່ກ້າ ມັນເປັນດຳໆນະ ມັນເປັນຢ້ານໆຫັ້ນນະ. ສາວນ້ອຍມານຳອາລິດ ແຕ່ວ່າເພິ່ນຫັ້ນບໍ່ໄດ້ນອນເນາະ ເພິ່ນຊິເມືອ. ເຈົ້າຄືບໍ່ຢູ່ນອນນຳຂ້ອຍ? ມາເປັນໝູ່ອາລິດ ມາເປັນໝູ່ອາລິດ ແລ້ວກໍເມືອເປັນໝູ່ອາລິດ. ໄປບອກເຖົ້າກ່ອນໄປ. ມື້ໃດຈະຊິມາຫາຂ້ອຍ? ມື້ໃດແຫຼະ ໃຫ້ເວົ້າບໍ່ລະ? ບໍ່ ແນ່ ໂອກາດໜ້າກໍໄດ້ ເພາະວ່າຈະໄດ້ຂອງກັນເລີຍ ມາຖ່າຍຄລິບກັບເຈົ້າຢູ່ແລ້ວ. ເພາະວ່າໃຫ້ໄປຖ່າຍຄລິບກັບອາລິຕາ ຈະໄດ້ມີເພື່ອນຄ່ະ. ດຽວບິວ ບໍ່ໄດ້ມາຫາ ແຕ່ວ່າເຮົາກໍໄດ້ຖ່າຍຄລິບນຳກັນເນາະ ເຮົາໄປເລາະໄປຫຍັງນຳກັນ. ແຕ່ວ່າບໍ່ໄດ້ມານອນນີ້ ແຕ່ວ່າເຮົາໄປຫາກັນຢູ່ສະຫວັນຊີ້ນະ. ຢູ່ສະຫວັນ ຢູ່ເຊໂນ. ກະເຫັນກັນຢູ່ເດີພີ່ນ້ອງ. ຄັນມື້ອື່ນເອື້ອຍຂ້ອຍມາ ເຈົ້າກໍມານຳເອື້ອຍ ເພາະວ່າບາງເທື່ອລາວມາຮັບແຂກຫຍັງຫັ້ນເດ້ ເມືອສະຫວັນ. ໂອເຄ ດຽວຊິແຊັດຫາອາລິດ. ໂອເຄ. ແລ້ວແຫຼະ ຍັງບໍ່ທັນເມືອຢູ່ເດ້ຫະ. ໄປເຄາະ ໄປເຄາະ. ໄປເອົາຫຼານມາ. ໂອ້ຍ ສະພາບໜ້າຕາ ຊິມາບອກແມ່ເຖົ້າເນາະວ່າອາລິຕາຖືກເລກ. ຮະ? ມີຫຍັງ ນີ້ໃຫ້ເບິ່ງຄ່າວໆເນາະວ່າແຂກມາເຮືອນ ແຂກມາແຕ່ໄທ. ໄປ ແມ່ເພິ່ນຖ້າແລ້ວຫະ. ໄປ ບາຍບາຍ ບາຍບາຍ ໄປ ບາຍບາຍ. ກັບກ່ອນນະ. ພรุ่ງนี้เจอกันใหม่ อ๋อ เขาสตาร์ทรถรอแล้ว ສະບາຍດີໄໝ? ສະບາຍດີ. ຈະຢູ່ກັບໃຜດຽວນີ້? ຢູ່ກັບຄົນງາມ. ບໍ່ແມ່ນຄົນງາມເດ້ ຄົນໝານເດ້ນີ້. ຄົນໝານ ຄົນໝານ ຄົນເຮງເດ້ນີ້. ຄົນເຮງເດ້ນີ້ ຂອງແມ່ເຖົ້າເຮງເອົາໃຫ້. ອີຫຍັງ? ເຮງເນາະ. ອີຫຍັງເຮງ? ເຮງເງິນເດີ. ເງິນມາແຕ່ໃສ? ໄດ້ເງິນແລ້ວຈັ່ງແມ່ນເຮງ. ເຈົ້າຄິດວ່າໄດ້ເງິນມາແຕ່ໃສ? ມາເອງ. ເອົາເງິນມາເອງ. ມາເອງ. ຄົນເຮງເດ້ນີ້. ເຈົ້າຄິດວ່າເຮງຫຍັງ? ເຮງ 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 ເຮງໝານ. ເຮງໝານຫຍັງແຫຼະ? ໝານໂຊກໝານລາບ. ໄດ້ມາແຕ່ໃສແຫຼະ? ໄດ້ມາແຕ່ພຸ້ນແຫຼະ. ແຕ່ໃສ? ຢາກໄດ້ລາບ ຊິຍາກຫຍັງ ຢາກໄດ້ລາບ ຊື້ 20,000 ກີບຢູ່ຕະຫຼາດ. ໄດ້ມາແຕ່ໃສ? ໄດ້ມາຕັ້ງແຕ່ບ່ອນຢາກໄດ້ພຸ້ນເດີ. ເອົາ ເອົາ ລຳໄປລຳມາ. ຈະແປັບໜຶ່ງ ຄຸນນິວຈະອາບນ້ຳພັກຜ່ອນ. ອັນນ່າ ມາຮັບໄປ ເຮົາຖືກເລກເດ້. ໄດ້ ໄດ້ ຈະໄດ້. ຖ້າຜົມມາຊ້າ ຜົມກໍຊິໃຫ້ ເຮົາຖືກເລກ ລູກນ້ອງ 412. ດຽວສະແຕນບາຍໄວ້ທີ່ 6 ໂມງເຊົ້າ. ຕອນໃດ? ເຮົາຊື້ມົ້ວ ຊື້ນຳໝູ່ມື້ຄືນນີ້. ເອີ 7 ກໍໄດ້. ຊື້ນຳໝູ່ ຊື້ຊ່ອຍໝູ່. ໄດ້ ໄດ້ ໄດ້. ຖືກ 10,000. ກໍດີແຫຼະ. 10,000 ໄດ້ເທົ່າໃດເຈົ້າວ່າ? 10,000 ກໍໄດ້ 700,000 ແມ່ນບໍ່? ເລກສາມໂຕໃດ໋. ເລກສາມໂຕກໍໄດ້ຫຼາຍ. ຕື່ນແຕ່ເຊົ້າແລ້ວ ອາກາດດີ. ໄດ້ເທົ່າໃດ? ມັນຈຳເປັນຈະຕື່ນ. ຈັກແລ້ວ ຂ້ອຍບໍ່ຈັກ. ຖືກເລກສາມໂຕ. ໂອ້ຍ ເດີກໍໄປພັກຜ່ອນ. ຕ້ອງທຳເປັນຂີ້ກຽດ. ອາລີນີ້ແຫຼະ. ຂີ້ກຽດເນາະ ເອົາແບບສະບາຍໆ. ບໍ່ແມ່ນເລກເຈົ້າໃຫ້ໃດ໋ ເລກເຮົາຊື້ມົ້ວ. ກໍຊື້ມົ້ວແຫຼະ. ເລກເຈົ້າເຮົາ ເລກເຈົ້າເຮົາກໍຊື້ຄືກັນ ໂຕ 100 ແຕ່ວ່າເຮົາຄິດມົ້ວຫັ້ນນະ ຊື້ເບິດ 50,000 ກີບ. ເຂົາເວົ້າວ່າ ລູກພໍ່ມັນລະວ່າໄກ່ ລູກມັນລະວ່າໄຂ່ 00. ແລ້ວ ພໍ່ມັນລະວ່າເອົາໄກ່ມາອົບຝົນໄປ 8 ໂມງຍັງບໍ່ໄດ້ໄປ. ເອົາໄຂ່ມັນ 00 ໄຂ່ 00. ຈັກຊິຕື່ນມາເຮັດອີ່ຫຍັງ. ຕື່ນລໍເຂົາໄງ ທຸກຄົນຕ້ອງລໍເຂົາ. ອັນນັ້ນກໍລົມເລື່ອງເພິ່ນ ອັນນີ້ກໍລົມເລື່ອງເຮົາເນາະ ກໍເລີຍວ່າຟັງບໍ່ເຂົ້າໃຈປານໃດ ຂໍໂທດຂໍອະໄພ. ວ່າຈັ່ງໃດກໍ ເພິ່ນວ່າເອົາໄກ່ມາລົກຂົນ ມີໂອກາດຕໍ່ໄປ ມີແຕ່ວ່າ ກໍວ່າໄກ່ ໄກ່ ລູກວ່າໄກ່ ພໍ່ລະວ່າໄຂ່ ກໍເລີຍເປັນ 100. ໃຊ່ ງ່າຍກວ່າ. ເພິ່ນບອກອາລິຕາ ອາລິຕາກໍຊື້ສອງເທື່ອນຳເນາະ ລ່າສຸດກໍຊື້ມື້ຄືນນີ້ແຫຼະ ແຕ່ວ່າບໍ່ໄດ້ແມ່ນເລກແມ່ເຖົ້າເດ້ ເຮົາຫັ້ນຄຶດໃນຫົວແບບ ຄຶດແບບ ຄຶດມົ້ວຫັ້ນນະວ່າ ເອີ ເອົາເລກຫຍັງດີເນາະ. ເຮງ ແມ່ນ ຄຶດມົ້ວ ແຕ່ບໍ່ຄຶດວ່າຕົວເອງຊິຖືກຫັ້ນແຫຼະ. ຊຸດກ່ອນ ຄັນວ່າຊື້ຊຸດກ່ອນນີ້ກໍຖືກຊຸດກ່ອນ. ແມ່ນ ເວົ້າວ່າ ໂອ້ຍ ເຮົາຊື້ເລກກ່ອນ ເຮົາບໍ່ຊື້. ແມ່ນ. ຄັນຖືກ ອັນນີ້ຢາກຊື້ຊ່ອຍໝູ່ຊື່ໆ ຊື້ປ່ອງລະ 10,000 ຊື້ຫ້າປ່ອງລະ 50,000 ແລ້ວໄປຖືກປ່ອງໜຶ່ງ ປ່ອງ 10,000 ສອງໂຕ ສາມໂຕ ຊື້ແຕ່ສາມໂຕ ບໍ່ໄດ້ຊື້ສອງໂຕ. ເວລາດີເນາະ. ນັ້ນແຫຼະ ໄດ້ເງິນຢູ່. ໄປຫາ ໂອ້ໂຫ ຖືກເລກແລ້ວ ເອົາເຊາະນະ ຢາກໄດ້ເທົ່າໃດນີ້ ຢາກໄດ້ເທົ່າໃດນີ້. 1,000 ຍັງຊິແບ່ງໃຫ້ພໍ່ເຖົ້າແມ່ເຖົ້າເນາະທຸກຄົນ ດຽວຊິເອົາມາແບ່ງໃຫ້ກ່ອນ. ມາເລັວ ມາເລັວ ມາແລ້ວ ເອົາເບິດກ່ອນແລ້ວຊັ້ນ. ນັ່ງ ນັ່ງ. ເອີ ຖືກເລກແຈກເງິນ. ນັ່ງຊະກ່ອນລະເຮົາ. ນັ່ງຢູ່ບໍ່? ໂອ້ ໄດ້ ແມ່ກໍນັ່ງຢູ່ເດ້. ຖືກເລກຫວາ? ເຮົາຈະເຂົ້າເມືອແລ້ວ. ມັນມີແຕ່ເຈົ້າໂອນມາໃຫ້ຂ້ອຍໂລດ. ເອີ ແມ່ນ. ອັນນີ້ຮູ້ບໍ່ເງິນຫຍັງນີ້? ໃຊ່ ນີ້ໆໆ ເງິນຖືກເລກ. ໃຜຖືກເລກ? ເຈົ້າຕົວະຖືກ. ໃຜບອກ? ໃຜບອກ? ຈັກແລ້ວ ຂຶ້ນໄປນີ້ແຫຼະ. ເຈົ້າຄິດວ່າເຮົາຖືກເລກເທົ່າໃດ? ເລກຫຍັງ? ຈັກແລ້ວ ບໍ່ຮູ້ແລ້ວເນາະ. ຖືກເລກສາມໂຕ. ເດົາໄປຊື່ໆນີ້ແຫຼະ. ເຮົາຖືກເລກສາມໂຕ. ສາມໂຕ. ແມ່ນ. ເອົາເລກຫຍັງສາມໂຕ? ເລກ 412 ເລກມື້ຄືນນີ້ ຊື້ເລກຊ່ອຍໝູ່ ແລ້ວບັງເອີນຖືກ. ເອີ ຊື້ເບິດ 50,000. ແມ່ນ. ແຕ່ວ່າຊື້ຖືກແທ້ຫັ້ນຖືກ 10,000 ກີບ. ກໍຄືວ່າໂຊກດີຢູ່ຊັ້ນເນາະ. ແມ່ນ. ໄດ້ເງິນເທົ່າໃດ? ເຈົ້າຄິດວ່າໄດ້ເທົ່າໃດ? ຈັກແລ້ວ ຂ້ອຍບໍ່ຮູ້ ຂ້ອຍບໍ່ເຄີຍຊື້ເລກ. ເຮົາໄດ້ເງິນຢູ່ 6,500,000. 10,000 ຫັ້ນຫວາ? 10,000 ເລກສາມໂຕ. ກໍດີແລ້ວເນາະ. ໄປເຮັດບຸນແລ້ວກໍ ໄປເຮັດບຸນກະຖິນນຳແມ່ແລ້ວກໍເຮັງແລ້ວເດ້. ເອີ ມັນເປັນຄວາມບັງເອີນ. ເອີ ອັນນັ້ນວ່າຄວາມບັງເອີນ ມັນກໍໂຊກແລ້ວ ຈັ່ງບັງເອີນ. ແຕ່ວ່າເກີດມານີ້ບໍ່ເຄີຍຖືກເລກຈັກເທື່ອ. ຖືວ່າຄັ້ງແລກໃນຊີວິດ ແລະກໍຫຼາຍ. ຕໍ່ໄປກໍຊິຖືກເລື້ອຍໆຫັ້ນແຫຼະ. ເຂົາເວົ້າວ່າບຸນສົ່ງຜົນແລ້ວຈ້າ. ຕໍ່ໄປກໍຖືກເລື້ອຍໆ. ຍູ້ຂຶ້ນ. ແມ່ເຖົ້າມີບຸນ. ອັນນີ້ ອັນນີ້ຊິປັນໃຫ້ພໍ່ເຖົ້າແມ່ເຖົ້າເດີ. ເອົາ ຈັກໃບນີ້ ເອົາປັນກັນເບິ່ງ. ຈັກແລ້ວບໍ່ຮູ້ ເຈົ້າໃຫ້ເທົ່າໃດ ເຈົ້າ ແລ້ວແມ່ເຖົ້າປັນ. ນັບເບິ່ງ. ເອົາປັນເບິ່ງ. ນັບໃຫ້ມັນທໍ່ກັນເດີ ປັນໃຫ້ທໍ່ກັນເດີ. ໃບຫຍັງ? ໃຫ້ພໍ່ເຖົ້າ ເອົາ ເຮົາຊິເອົາໃຫ້ແມ່ເຖົ້າ ແລະໃຫ້ແມ່ເຖົ້າອະນຸຍາດໃຫ້ພໍ່ເຖົ້າຈັກໃບ. ຈັກແລ້ວ. ໃບຫຍັງ? ເຮົາເອົາໃຫ້ແມ່ເຖົ້າເບິ່ງນີ້ ແມ່ເຖົ້າປັນໃຫ້ພໍ່ເຖົ້າເບິ່ງ. ໃຫ້ພໍ່ເຖົ້າຈັກໃບ? 100,000 200,000. ມີ 10 ໃບ ປັນຜູ້ລະຫ້າໃບ. ກໍໄດ້ວ່າ ຂ້ອຍຊິເອົາ 800,000 ໃຫ້ເຈົ້າໄປ 200,000 ກໍພໍ. ພໍວ່ານີ້ ສີ່ໃບ. ສີ່ໃບ. ຢູ່ນີ້ເດ້. ຢູ່ນີ້ຫົກ. ມັນຊິມີເອີ ມັນມີ ອັນນັ້ນໃບໜຶ່ງ. ເອີ ມັນຊິໃຫ້ຫຼານເພິ່ນໃບໜຶ່ງ. ເຮົາຊິໃຫ້ເອງອັນນັ້ນນະ. ເອີ ຢ່າ ເລື່ອງຂອງເຈົ້າ ເລື່ອງຂອງຂ້ອຍ ຂ້ອຍໃຫ້. ເອີ ເຮົາຊິບໍ່ໃຫ້ອັນນັ້ນຈ້ະ. ສະແດງວ່າ ຢ່າສະນະ ສະແດງວ່າເພິ່ນລື່ນ ເພິ່ນຕ້ອງລື່ນ. ເອີ ແລ້ວແຕ່ ແລ້ວແຕ່. ແຕ່ວັນເກີດອັນ ຂອບໃຈເດີ ເທື່ອໜ້າເທື່ອໃນຖືກອີກ. ຂໍໃຫ້ລວຍ ຂໍໃຫ້ລວຍເດີ. ອັນນີ້ກໍ ໂອ້ ໄດ້ 6 ລ້ານ 10 ພັນເນາະ. ແມ່ນ. 6 ລ້ານ 6,500,000 ເອີ 6,500,000 ເລກໃຕ້ດິນ. ເລກໃຕ້ດິນ ແມ່ນຫຍັງເກາະ ຫຍັງເກາະ 21 ຫຍັງເກາະ. 412 412 ເລກມ້າ 412. ເລກມ້າ ເລກມ້າ. ຊື້ແຕ່ 412 ຢ່າງດຽວເດ້ ແລ້ວກໍອອກເປະເລີຍ. ໝູ່ກໍຖາມວ່າ ອັນ ເຈົ້າບໍ່ຊື້ສອງໂຕບໍ່ ບັດມັນອອກແຕ່ວ່າບໍ່ຖືກຫຼັກຫັ້ນ ເຈົ້າຊິເສຍໃຈເດ້. ເລກລາວ ເລກຫຍັງລະນີ້? ເລກລາວ. ເຮົາເລີຍວ່າ ບໍ່ ບໍ່ເປັນຫຍັງ ຄັນຖືກ ຊື້ສອງໂຕ ຄັນຖືກແລ້ວມັນໄດ້ນ້ອຍ ຖ້າເອົາຫຼາຍບາດດຽວ. ເອີ ວ່າຄັນຖືກແລ້ວກໍຖືກ ຄັນບໍ່ຖືກແລ້ວກໍບໍ່ເປັນຫຍັງຫັ້ນນະ. ໄດ້ອັນ ບຸນກໍມານີ້ ເງິນກໍມານີ້ ນ້າບ່າວກໍໄດ້ ຫຼານກໍໄດ້ເນາະ. ແຕ່ວ່າລູກເຈົ້ານະກໍຂໍເຮົາອີກເດ້. ແຕ່ວ່າເຮົາເວົ້າວ່າ ບໍ່ໃຫ້ ຂະໜາດເຈົ້າຖືກເລກຕອນນັ້ນຍັງບໍ່ໃຫ້ເຮົານຳ. ເອີ ທີ່ໃຜທີ່ມັນ. ເອີ ກໍວ່າໄປຊັ້ນແຫຼະ ເນາະ. ຮອບກ່ອນ ຂອບໃຈ ຢູ່ດີມີແຮງ. ໂດຍ. ຂະໜາດຖືກອີກ ຖືກຫຼາຍກວ່າເກົ່າບາດນີ້. ພໍ່ເຖົ້າໄດ້ເງິນສູບຢາແລ້ວ. ນັ້ນ. ພໍ່ເຖົ້າ ຄັນຊື້ຢາສູບແລ້ວເອົາຄືນໄດ້ນີ້. ບໍ່ໄດ້ສູບ ຂ້ອຍເຊົາສູບເລີຍ. ເອີ. ຂ້ອຍເຊົາສູບດົນເຕີບແລ້ວເດ້. ດົນເຕີບແລ້ວ ມັນເສຍສຸຂະພາບ. ໂອ້ຍ 2 ເດືອນແລ້ວບໍ? ເອີ ລ່າສຸດກໍຍັງໄດ້ກິນຢາສູບຢູ່. ບໍ່ ບໍ່ໄດ້ສູບອີ່ຫຼີກໍ. ເອີ ດີແລ້ວ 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 ຄັນອອກໄດ້ ໄດ້ລະ ຊື້ອັນນັ້ນໃຫ້ແມ່. ຊື້ຫຍັງ? ຊື້ອັນງ່ວງເຂົ້າຫັ້ນ. ໂອ້ຍ ອັນນັ້ນເດ້. ອໍ ເນັດວິຕ້າ ເນັດວິຕ້າ ເອີ ເອີ ຖົງໜຶ່ງ 65 ພັນ. ເອີ ຊື້ໄວ້ນະ. ກໍຊື້ສອງຖົງເລີຍອະ ຊື້ໃສ່. ເອີ ຊິຕື່ມໃສ່ໃຫ້ດອກ. ເອີ ຄຸນແມ່ນີ້ຊະ ສອງຖົງສະຕາດເບິດ. ຮະ ຄຸນແມ່ບໍ່ເອົາກະຢ່າເນາະ. ໃຫ້ໃຄໃຫ້ໄດ້ໝົດ ຍົກເວັ້ນຄຸນແມ່ວ່າແມ່. ເອົາ ບໍ່ຢາກໃຫ້ອີ່ແມ່ໄດ້ເດ້ ເພາະວ່າມັນເປັນເງິນທີ່ແບບວ່າ ໂອ້ ຂ້ອຍກໍຊື້ ເງິນທາງເສື່ອມ. ແມ່ນຫຍັງ? ກາເຟເບີດີທຳມະດາ. ອ້າວ ກາເຟເບີດີທຳມະດາ. ເປັນເງິນທາງເສື່ອມເດ້ ເລີຍບໍ່ຢາກໃຫ້ເຈົ້າ. ເອີ ເອົາ ຊື້ເລກຊື້ເບີເປັນທາງເສື່ອມເດ້. ເອີ ອັນນີ້ເງິນລ້ຽງພໍ່ເຖົ້າແມ່ເຖົ້າ ອັນນີ້ບໍ່ແມ່ນເງິນທາງເສື່ອມ. ອໍ ເຮົາໄດ້ວ່າແບບຊື້ເລກຊື້ຫວຍດີ ໄດ້ບຸນໄດ້ຄຸນ ອັນນີ້ ໂດຍ ເຮົາໄດ້ມາເດີ ເຮົາຊິໄລ່ ເຮົາໄດ້ມາ 6 ລ້ານ 5. ນອນແລ້ວຫວາ? ລ້ຽງໝູ່ທີ່ວ່າໄປນຳກັນມື້ນັ້ນກໍເບິດ 5 ແສນ. ໃຫ້ອາລ້ານໜຶ່ງ ເຫຼືອ 5 ລ້ານ ໃຫ້ແມ່ເຖົ້າລ້ານໜຶ່ງ ເຫຼືອ 4 ລ້ານ ດຽວນີ້ນະ. ຄິດຢູ່ວ່າຊິເອົາໄປໃສອີກ 4 ລ້ານເລີຍ. ໂອ້ຍ ອາລ້ານໜຶ່ງ. ແມ່ນ ເພາະວ່າກິນຢູ່ ຢູ່ນຳລາວເດ້ ຕັ້ງແຕ່ປະກວດ ໄດ້ໃຫ້ອາລ້ານໜຶ່ງ. ອາໂອນວະ? ແມ່ນ ອາໂອ. ເອີ ຍັງເຫຼືອ 4 ລ້ານນີ້. ມັນເປັນສິດຂອງເຈົ້າ ເຈົ້າຈະທຳອະໄລກໍໄດ້ຄ່ະ ໄມ່ເປັນໄລ. ເຫຼືອ 4 ລ້ານແລ້ວ ໃຫ້ພໍ່ແມ່ນີ້ລ້ານໜຶ່ງກໍຊິຕິບໍ ເຫຼືອ 3 ລ້ານຊິເອົາໄວ້ເອງ. ໄມ່ໄດ້ຕິອະໄລຄ່ະ. ເອີ ແລ້ວແຕ່ໃຈສັດທາເຈົ້າເອງເນາະ. ແມ່ນ ຍັງຊິເອົາໄປໂມນຳອີ່ແມ່ ມື້ອື່ນລາວຊິໄປວັດເດ້. ແມ່ນ ອັນບຸນອັນຜ້າປ່າສາມັກຄີ ແບບຄົນໄທເພິ່ນມາເຮັດຜ້າປ່າຢູ່ວັດຍາຈຽບເດ້ ກໍແລ້ວຕາມສັດທາເຮົາ ເຮົາການໃຫ້ທານເນາະ ກໍຄືກັນກັບຝາກເງິນທະນາຄານໄວ້ແຫຼະ ເມື່ອເຖິງເວລາ ກະມັນສຸກງອມແລ້ວມັນກະຕອບແທນເຈົ້າ. ໄປທຳບຸນເຫັນບໍ່? ໄປທຳບຸນກະຖິນນຳແມ່ ວັດພະອາຈານນິກອນເຫັນບໍ່? ໄດ້ແບບບັງເອີນ ແຕ່ບໍ່ແມ່ນບັງເອີນດອກ ຄ້າຍໆກັບແບບມັນເຖິງເວລາແລ້ວ ມັນສຸກງອມແລ້ວ ຢູ່ຊື່ໆມັນກະສະເລັດສະເລັດມາແບບບໍ່ໄດ້ຕັ້ງໃຈປະມານນັ້ນ. ກໍຕໍ່ຍອດໄປ ບໍ່ເປັນຫຍັງ. ອັນນີ້ ຄຸນພໍ່ ຄຸນແມ່ ປັນກັນເດີ. ບໍ່ແລ້ວ ໃຫ້ເຈົ້າ 5 ແສນ ໃຫ້ເຈົ້າ 5 ແສນ ໃຫ້ອີ່ແມ່ 5 ແສນ. ເພິ່ນບໍ່ໃຫ້ໂອນໃໝ່. ໂອ້ ຄັນຊັ້ນລະໃຫ້ອີ່ແມ່ 5 ແສນ ແລະອີກ 5 ແສນເຮົາຊິໂອນໃຫ້ເນາະ. ຄັນໃຫ້ເງິນສົດແລ້ວເປັນຫຍັງ? ມັນເບິດ. ມັນເບິດ ມັນເບິດຫຼືເມຍເອົາ? ບໍ່ ມັນເບິດ. ເອີ ມັນເບິດ ກໍດີແລ້ວ ໃຫ້ເງິນສົດເຈົ້າຈຶ່ງໄດ້ຈ່າຍດີ. Thank you ຄ່ະ ຂໍໃຫ້ເຮັງໆນະຄະ. ເຖິງຊິເລັກໆນ້ອຍໆ ແຕ່ກໍຕັ້ງໃຈເຕັມໃຈໃຫ້ເດີ ເພາະວ່າຍັງມີຄ່າໃຊ້ຈ່າຍຕົວເອງນຳ. ຄຸນແມ່ຈະເອົາໄປຕໍ່ຍອດໃຫ້ຄ່ະ ແລ້ວກໍຍັງຊິໄປຕໍ່ຍອດອີກມື້ອື່ນ. ຈ້າ ໂອເຄ ເຮັງໆນະຄະ. Thank you ຄ່ະ. ໃຫ້ອີ່ປ້ານຳໃດ ຢ່າລືມໃຫ້ອີ່ປ້າເດ້. ຈ້າ ເງິນຜົວກໍຄືເງິນເມຍຄ່ະ ເງິນເມຍກໍຄືເງິນເມຍຄ່ະ. Thank you. ໂອເຄ ທຸກຄົນ ເຮົາກໍໄດ້ປັນແລ້ວເນາະ ຄືໄດ້ 6 ລ້ານ 5 ໃຫ້ໝູ່ໃຫ້ຄູ່ 5 ແສນ ລ້ຽງໝູ່ຄູ່ 5 ແສນ ແລ້ວກໍໃຫ້ແມ່ເຖົ້າລ້ານໜຶ່ງ ໃຫ້ອາລ້ານໜຶ່ງ ໃຫ້ພໍ່ແມ່ລ້ານໜຶ່ງ. ແມ່ນ ເຫຼືອຕົວເອງ 3 ລ້ານໄດ້ບັດນີ້. ດຽວຊິບອກເນາະ ເວລາທີ່ເຮົາມີເງິນມີຊັບນະ ກ່ອນອື່ນນະ ເຮົາຕ້ອງແບ່ງໃຫ້ມັນຖືກ ໜຶ່ງມາລ້ຽງຕົນເອງໃຫ້ອີ່ມໜຳເນາະ ສອງມາລ້ຽງພໍ່ລ້ຽງແມ່ ລ້ຽງປູ່ລ້ຽງຍ່າ ລ້ຽງອີ່ຫຍັງກໍໄດ້ທີ່ວ່າຍາດຕິພີ່ນ້ອງເນາະ ອັນທີສອງ. ອັນທີສາມ ແລ້ວກໍຄືແບ່ງເນາະ ແບ່ງໄວ້ໃຊ້ຕົວເອງ ຄວາມໝາຍໄວ້ແບບຄ້າຍໆແບບວ່າເກັບຊັບໄວ້ຫັ້ນນະ ໄວ້ໃຊ້ເວລາຍາມລຳບາກ. ອັນທີສີ່ກໍຄືແບ່ງໃຫ້ທານ ບຳລຸງ ເຂົາຮ້ອງອີ່ຫຍັງ ບຳລຸງ ຄ້າຍໆກັບບຳລຸງພຸດທະສາສະໜາ ຫຼືວ່າໃຫ້ທານກັບສະມະນະທີ່ວ່າເພິ່ນປະຕິບັດດີ ປະຕິບັດຊອບຫັ້ນນະ ກໍຄືແບ່ງເປັນສີ່ສ່ວນ. ຖືວ່າຄັນຊັບເບິດໃນສີ່ສ່ວນນີ້ ຖືວ່າເຈົ້າ ອີກຄັ້ງສຸດທ້າຍນີ້ແບ່ງໃຫ້ຫຍັງ? ອັນນີ້ໜຶ່ງ ລ້ຽງຕົວເອງໃຫ້ອີ່ມນຳເນາະ ສອງ ກໍລ້ຽງບຸດພັນລະຍາ ລ້ຽງຄອບຄົວພໍ່ແມ່ເນາະ ສາມ ອັນທີສາມ ແລ້ວກໍແບ່ງຊັບໄວ້ ອີ່ຫຍັງເຂົາຮ້ອງວ່າກ່ຽວກັບ ບໍ່ ສາມ ແບ່ງ ເຂົາຮ້ອງເກັບໄວ້ຫັ້ນເດ ເກັບໄວ້ແບບໃຫ້ຕົວເອງ ແບບມີຍາມ ເວລາມີໄພມີຫຍັງມາຫັ້ນເດ ເອີ ແລ້ວເອົາມາໃຊ້ ເກັບໄວ້ ຄວາມໝາຍກໍເງິນເກັບຫັ້ນແຫຼ້ວ. ອັນທີສີ່ກໍຄືແບ່ງໃຫ້ທານ ປະມານນັ້ນ ທານພຸດທະສາສະໜາ ຫຼືວ່າໃນທາງສັງຄົມການເມືອງ. ໂຕໃຫ້ກ່ຽວກັບສັງຄົມນີ້ມັນຈະຢູ່ໃນຂໍ້ທີສາມ. ສາມທີ່ເກັບໄວ້ຕົວເອງ. ແມ່ນ ເກັບໄວ້ແບບຊ່ວຍເຫຼືອຜູ້ນັ້ນຜູ້ນີ້ ຍາດຕິພີ່ນ້ອງ ຫຼືວ່າຊ່ວຍເຫຼືອຕົວເອງ ຫຼືຊ່ວຍເຫຼືອສັງຄົມອີ່ຫຍັງປະມານນີ້ຫັ້ນນະ. ໂດຍ ປະມານນັ້ນ. ຂໍ້ທີສີ່ກໍຄືແບ່ງເງິນໄວ້ໃຫ້ທານກ່ຽວກັບບຳລຸງພະສົງອີ່ຫຍັງນີ້ນະ ພຸດທະສາສະໜາເຂົາຮ້ອງວ່າ ມັນຈະແບ່ງສ່ວນແບບແບ່ງຊັບເປັນສີ່ສ່ວນນີ້ ຖືວ່າຄັນຊັບເບິດໃນສີ່ສ່ວນນີ້ ຖືວ່າມັນໝົດໂດຍທີ່ຖືກຕ້ອງ ຄວາມໝາຍຫັ້ນນະ ແລະກໍມັນບໍ່ໄດ້ໝົດໄປແບບທາງເສື່ອມ. ໂດຍ ກໍລ້ຽງຕົວເອງເດ້ ລ້ຽງຕົວເອງ ເພາະວ່າຕົວເອງເປັນຄົນຫາເດ້ ກໍຕ້ອງລ້ຽງຕົວເອງ. ຕໍ່ມາກໍລ້ຽງພໍ່ລ້ຽງແມ່ ລ້ຽງບຸດພັນລະຍາ ສາມີ ອີ່ຫຍັງກໍວ່າໄປຫັ້ນນະ. ອັນທີສາມ ແລ້ວກໍສັງຄົມແດ່ ແລ້ວເກັບໄວ້ໃຊ້ຕົວເອງແດ່ ໄວ້ຍາມຈຳເປັນຫັ້ນ. ອັນທີສີ່ ແລ້ວກໍຕ້ອງແບ່ງໃຫ້ທານເດ້. ໂດຍ ຈະເປັນຊັບທີ່ເສຍໄປບໍ່ສູນເປົ່າ. ໂດຍ ໂອເຄ ໃຫ້ເຮັງໆນະຄະ. ເຈົ້າເຮັດຫຍັງເກາະ? ເຮັດຫຍັງ? ເຈົ້າເຮັດຫຍັງ? ຂໍເງິນແດ່. ຫາກໍແບ່ງແລ້ວມື້ກີ້ນີ້. ແບ່ງຫຍັງ? ເຮົາຊິບໍ່ໃຫ້ເຈົ້າ ແຕ່ວ່າເຮົາຊິໃຫ້ພໍ່ແມ່ເຈົ້າ. ໃຫ້ຂ້ອຍແດ່ປາຍມັນ. ດຽວນີ້ເຫຼືອ 3 ລ້ານ ເງິນດຽວນີ້. ເງິນ 5 ລ້ານເທົ່າໃດ? ເງິນ 6 ລ້ານ 5 5 ແສນລ້ຽງໝູ່ທີ່ວ່າໄປນຳກັນ ເຫຼືອ 6 ລ້ານບາດນີ້. ໂອ້ 5 ແສນ. ເຫຼືອ 6 ລ້ານເນາະ 6 ລ້ານ ແລ້ວກໍໃຫ້ອາລ້ານໜຶ່ງ ເຫຼືອ 5 ລ້ານ ໃຫ້ອາໂອເດ້. ເຈົ້າຊິໃຫ້ຂ້ອຍເທົ່າໃດບາດ? ຟັງກ່ອນ ໃຫ້ອາລ້ານໜຶ່ງ ເຫຼືອ 5 ລ້ານ ໃຫ້ແມ່ເຖົ້າພໍ່ເຖົ້າລ້ານໜຶ່ງ ເຫຼືອ 4 ລ້ານ ໃຫ້ພໍ່ໃຫ້ແມ່ລ້ານໜຶ່ງ ເຫຼືອ 3 ລ້ານດຽວນີ້. ເຮົາຊິໃຫ້ພໍ່ແມ່ເຈົ້າອີກລ້ານໜຶ່ງ. ເຂົາມີກໍບໍ່ເປັນຫຍັງ. ເຮົາຊິຝາກໃຫ້ພໍ່ແມ່ເຈົ້ານີ້ລ້ານໜຶ່ງ ເງິນເຮງນີ້ ແລ້ວເຫຼືອ 2 ລ້ານ ເຮົາກໍປັນກັນຜູ້ລະລ້ານເນາະ ເນາະ. ໂອເຄ ຫຼືວ່າ ໂອເຄ ຫຼືວ່າອັນເຮົາຊິເອົານີ້ລ້ານເກົ້າ ແລະອີກແສນໜຶ່ງເຮົາຊິໃຫ້ເຈົ້າ. ໂອເຄ ແນວນັ້ນແຮ່ງຄັກ ແຮ່ງມັກ ໂອ້ຍ. ເອົາ ກໍແບ່ງສອງພູດເດ້ ເຫຼືອ 2 ລ້ານ ເຮົາກໍເອົາເອງຫັ້ນລ້ານເກົ້າ ແລ້ວໃຫ້ເຈົ້າກໍແສນໜຶ່ງ. ໂອ້ຍ ບໍ່ຊື້ຫຍັງດອກ ຊາ ນ້ຳກໍຍັງບໍ່ທັນອາບ. ໂອ້ ຫັ້ນແຫຼະທຸກຄົນ ເຮົາຍັງຊິແບ່ງອີກເນາະ. ຊິອັນ ເຮົາກໍບໍ່ໄດ້ໃຫ້ພໍ່ແມ່ອ້າຍເຜິ້ງ ສຳລັບເຮົາເອງຫັ້ນນະ ບໍ່ໄດ້ໃຫ້ພໍ່ແມ່ແຟນຫັ້ນດົນແລ້ວ ແລ້ວກໍບໍ່ໄດ້ໄປຢ້ຽມໄປຢາມດົນແລ້ວ ແລ້ວກໍຊິໂທ ຊິໂອນໄປໃຫ້ ຝາກນຳພາໄສລ້ານໜຶ່ງ ສະເພາະຂອງເຮົາເດ້. ສ່ວນອ້າຍເຜິ້ງຊິໃຫ້ພໍ່ແມ່ກໍຕ່າງຫາກ ອ້າຍເຜິ້ງກໍໃຫ້ພໍ່ແມ່ທຸກເດືອນຢູ່ແລ້ວເນາະ ເດືອນລະ 2 ລ້ານ ຫຼື ລ້ານ 5 ນີ້ແຫຼະ ແຕ່ເທົ່າທີ່ເຫັນມາກໍ 2 ລ້ານ 2 ລ້ານ 5 ໃຫ້ພໍ່ໃຫ້ແມ່. ເອົາ ຄລິບນີ້ເຮົາກໍຊິຂໍລາໄປກ່ອນເດີທຸກຄົນ. ຍັງອີກໄດ໋ນີ້ ມື້ອື່ນນີ້ເຫັນໜ້າອ້າຍ ເຫັນໜ້າເອື້ອຍໄພ້ນີ້ກໍຊິຖາມເອົາ ໃຊ້ເງິນເຮງ ໃຊ້ເງິນເຮງໂລດແຫຼະ. ກໍເລີຍວ່າເອົາໄດ້ມານີ້ບໍ່ໄດ້ໃຊ້ຈ່າຍຕົວເອງຊ້ຳ ແຈກເບິດເລີຍ ແຈກເບິດແລ້ວ. ແຕ່ກໍບໍ່ເປັນຫຍັງເນາະທຸກຄົນ ມີແຕ່ເຮົາຊິຂໍລາໄປກ່ອນເດີ. ເຮົາກໍໃຫ້ຜູ້ອື່ນແລ້ວ ກະຄັນຜູ້ອື່ນມີ ຜູ້ອື່ນຫຍັງ ເພິ່ນກໍໃຫ້ເຮົາຄືນ. ແລ້ວບັດນີ້ກະໄປເຮັດທານກໍຂໍໃຫ້ໄດ້ກັບມາອີກນະ ເຮັດທານຫວັງຜົນ ເຮັດບຸນຫວັງຜົນແລ້ວບັດນີ້. ຄລິບນີ້ເຮົາກໍຊິຂໍລາໄປກ່ອນເດີທຸກຄົນ. ຝາກທຸກຄົນກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ດ້ວຍນະຄະ. ບາຍບາຍ.